ସବସ୍କ୍ରାଇବ୍ କର ସମ୍ବଲପୁର ଇନଫୋଟେକ୍ ଚ୍ୟାନେଲ୍‌କେ ଆଉ ବେଲ୍ ଆଇକନ୍‌କେ ଦବ, ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ସବସେ ପହଲେ। ହ୍ୟାଲୋ ଦୋସ୍ତ, ହାଏ ସବୁ ମୋର୍ ଭାଇ ବନ୍ଧୁ ମାନେ, ଆଉ ସବେ କେନ୍ତା ଅଛ? ତ ଆମେ ଆଉ ଗୁଟେ ନୂଆ ଭିଡ଼ିଓ ନେଇକରି ଆସିଗଲା। ଭିଡ଼ିଓ କିଛି ଆମର୍ ଶିଖବାର୍ ଅଛେ, ଯେନ୍ଟା କି ଆମର୍ ସମ୍ବଲପୁରୀରେ ଶିଖମା ଆମେ। ତ ଆପଣ ଦେଖୁଛନ୍ ଏଇଟା ସମ୍ବଲପୁରୀ ଇନଫୋଟେକ୍, ମୁଇଁ ହେଲି ବାବଲୁ, ବାବଲୁ ମେହେର। ଆଉ ଆଜି ଶିଖମା ଆମେ ଗୁଟେ ନୂଆ ଜିନିଷ୍। ଆମେ ଆମାଜନ୍‌ରେ, ଆମାଜନ୍ ଗୁଟେ ୱେବସାଇଟ୍, ଇ-କମର୍ସ ୱେବସାଇଟ୍, ଯେନ୍ଥିକି ଆମେ ଘିନସୁଁ, ଯେନ୍ ପ୍ରଡ଼କ୍ଟ ଆମେ ଦେଖସୁଁ ଅନଲାଇନ୍‌ରେ, ଯେନ୍ଟା ଘିନବାର୍ କଥା, ସେ ଜିନିଷ୍ ମାନେ ଆମେ ଘିନସୁଁ। ଆଉ ମୋବାଇଲ୍ ଥି ଦେଖମା ଆମେ ଆଜି କେନ୍ତା ଅର୍ଡ଼ର କରାଯାଏସି ସେଟା, ଠିକ୍ ଅଛେ? ତ ଚାଲ ଷ୍ଟାର୍ଟ କର୍ମା। ପହଲେ ଆମକୁ ଏଠାନେ ଆମର ଆସିଯିବା ସ୍କ୍ରିନ୍। ସ୍କ୍ରିନ୍ ଆସିଗଲା ପରେ ଆମେ ଏଠାନେ ଖୋଲମା ପ୍ଲେ ଷ୍ଟୋର୍। ପ୍ଲେ ଷ୍ଟୋର୍ ଖୋଲଲା ପରେ ଆମେ ଏନେ ସର୍ଚ୍ଚ କର୍ମା ଆମାଜନ୍, ଠିକ୍ ଅଛେ? AMA। ତ ଉପରେ ଆସିଗଲା ଆମ ଆମାଜନ୍। ତ ଆମାଜନ୍ କ୍ଲିକ୍ କଲା ପରେ ଆମେ ଆମାଜନ୍‌କେ ଇନଷ୍ଟଲ୍ କର୍ମା। ଇନଷ୍ଟଲ୍ କଲା ପରେ ଆମେ ଯିମା ଆମାଜନ୍ ନିକେ, ଏଇଟା। ତ ଏଇଠିକେ ଆମେ ଓପନ୍ କର୍ମା। ଓପନ୍ କଲା ପରେ ଦେଖବ, ଆମକୁ ଯେନ୍ସି ପ୍ରଡ଼କ୍ଟ ଘିନବାର୍ ଥିବା, ଇ ଜାଗାରେ ଆମକୁ ସର୍ଚ୍ଚ କରବାର ଅଛେ। ରେଡମି ନୋଟ୍ 4 ଘିନବାର ଅଛେ, ହେଲା, 4, ନୋଟ୍ 4। ଆମେ ସର୍ଚ୍ଚ କର୍ମା, ତାରପରେ ଆସିଗଲା ଦେଖ MI note 4। ଆମେ ସେଠି କ୍ଲିକ୍ କଲା ପରେ ଆସିଗଲା ଆମର ଏଇଠାନେ MI note 4। ଆମକୁ କଲର୍ ଦେଖବାର ଅଛେ, ତ କଲର୍ ଲାଗି ଆମେ ଏଇଠାନେ କର୍ମା, କଲର୍ ଚଏସ୍ କର୍ମା। ଆମକୁ ଏଇନେ ଟଚ୍ କଲା ହବା। ତାରପରେ ଏଇଠାନେ କଲର୍ ଦେଖିବ ଗ୍ରେ, ତାରପରେ ଏଇଟା ଅଛି ବ୍ଲାକ୍, ଠିକ୍ ଅଛି? ତାରପରେ ଏଇନେ ଅଛି ଗୋଲ୍ଡ। ତ ଆମେ କଲର୍ ଚଏସ୍ କଲା ପରେ ଆମକୁ ଘିନବାର ଅଛି ଗୋଲ୍ଡ। ଗୋଲ୍ଡକେ କ୍ଲିକ୍ କର୍ମା। ଗୋଲ୍ଡ କ୍ଲିକ୍ କଲା ପରେ ଡନ୍ ଲେଖା ହେଇଛେ, କ୍ଲିକ୍ କର୍ମା। ତ ଆମକୁ ଘିନବାର ଅଛି ବାଏ ନାଉ। ତ ଆସିଯିବା ଆମର କ୍ରିଏଟ୍ ନ୍ୟୁ ଆକାଉଣ୍ଟ। କାରେ ଆମେ ନୂଆ ଗ୍ରାହକଟେ ଆଉ ଆମକୁ ନୂଆ କରି ଘିନବାର, କ୍ରିଏଟ୍ ନ୍ୟୁ ଆକାଉଣ୍ଟ, ଠିକ୍ ଅଛି? ତ ଏଠାନେ ଆମେ ନାଁ ଦେମା ଆମର, ତାରପରେ ମୋବାଇଲ ନମ୍ବର, ତାରପରେ ତମେ ଦେବ ପାସୱାର୍ଡ, ଛଅଟା ପ୍ଲସ୍ ଦେବ, ଛଅଟା ଉପରେ ଯେନ୍ଟା ହେବା ପାସୱାର୍ଡ ସେଟା ଦେବ। ଆମେ କଣ୍ଟିନ୍ୟୁ ଆମେ କର୍ମା। ଯେନ୍ ମୋବାଇଲ ନମ୍ବର ଦେଇଥିମା, ସେ ମୋବାଇଲ ନମ୍ବରରେ ଆସିବା ଆମକୁ ଗୁଟେ ପିନ୍ କୋଡ୍, ଯେନ୍ଟା କି OTP କହେସନ୍, ୱାନ୍ ଟାଇମ୍ ପାସୱାର୍ଡ। ତାରପରେ ଦେମା ଆମେ ସେ ପିନ୍ କୋଡ୍‌କେ, ଯେନ୍ ପିନ୍ କୋଡ୍ ଆଇଥିବା, ତାରପରେ ଦେମା ଆମେ ଭେରିଫାଏ। ତାରପରେ ମୋବାଇଲ ନମ୍ବରରେ ଯିବା ଗୁଟେ ମେସେଜ, welcome to Amazon. ତାରପରେ ଆସଲା ଆମର କଣ୍ଟିନ୍ୟୁ ସପିଂ। କଣ୍ଟିନ୍ୟୁ ସପିଂ, ତାରପରେ ଆସିଗଲା ଏ ଜାଗାରେ ଆମେ ଦେମା ଏତ୍‌କେ ପିନ୍ କୋଡ୍, ଯେନ୍ଟା ପିନ୍ କୋଡ୍ ହେଇଥିବା ତମେ ସେଟା ଦେବ। ତାରପରେ ହାଉସ୍ ବିଲ୍ଡିଂ ଯେନ୍ଟା ବି ଗୁଟେ ଦେଇଦିଅ। ତାରପରେ ଏରିଆ, ଏରିଆର ତମର ଦେବ, କେନ୍ ଏରିଆର ଆଅ ତମେ। ତାରପରେ ଲ୍ୟାଣ୍ଡମାର୍କ, ତମର ସାମ୍ନାରେ କାଣା ଅଛେ, କି ତମର ପାଖେ ମନ୍ଦିର ଅଛେ, କି ତମର ପାଖେ କାଣା ଅଛେ, ସେଟା ଜରୁର ଦେବ। ଦେଲା ପରେ ତାରପରେ ଟାଉନ୍ ୟା ସିଟି, ତମର ପାଖେ ଯେନ୍ ଟାଉନ୍ ଥିବା ସେଠିକେ ଦେବ ତମେ। ତାରପରେ ଷ୍ଟେଟ୍, ଷ୍ଟେଟ୍ ତମେ ଓଡ଼ିଶାର, ମାନେ ଓଡ଼ିଶାର ଦେବ, ଯଦି ଓଡ଼ିଶା ବାହାରୁ ବୋଲେ ଓଡ଼ିଶା ବାହାରେ ଦେବ। ତାରପରେ delivery at 7 PM to 9 PM click କଲା ପରେ କଣ୍ଟିନ୍ୟୁ। କଣ୍ଟିନ୍ୟୁ କଲା ପରେ ଆସିଗଲା ଆମର ଏଠାନେ credit card, debit card, cash on delivery B option. ଇଟେ କ୍ୟାସ୍ ଅନ୍ ଡେଲିଭରି ସବୁ ଜାଗାରେ ନି ଦିଏ, କେତେ ଜାଗାରେ ଦେସି, କେତେ ଜାଗାରେ ନି ଦିଏ। ଯଦି ଡେବିଟ୍ କାର୍ଡ଼ରେ ଘିନବାର ଅଛେ, ତାହେଲେ ଆମେ ଡେବିଟ୍ କାର୍ଡ଼ କ୍ଲିକ୍ କର୍ମା। ତାରପରେ ଚୁଜ୍ ଦ ମାଷ୍ଟର, ଯାହାର ମାଷ୍ଟର କାର୍ଡ଼ ଥିବା ମାଷ୍ଟର କାର୍ଡ଼, ସବକର୍ ପାଖେ ବେଶୀକିରି ମାଷ୍ଟର କାର୍ଡ଼ ହିଁ ଥିସି। ତ ମାଷ୍ଟର କାର୍ଡ଼, ରୂପେ କାର୍ଡ଼, ତ ସେ ଟିକେ ଆମେ କ୍ଲିକ୍ କଲା ପରେ ତାପରେ କାର୍ଡ଼ର ନମ୍ବର, କାର୍ଡ଼ର ନମ୍ବର ଯେନ୍ଟା କି କାର୍ଡ଼ର ଉପରେ ଦେଖବ ଗୁଟେ ନମ୍ବର ଲେଖା ହେଇଥିବା, ସେଇ ନମ୍ବରକେ ହିଁ ଦେବ। ତାରପରେ ଏତ୍‌କେ ଏକ୍ସପାୟାରି, ଆର୍ ତଲେ ଲେଖା ହେଇଥିବା ଦେଖବ ଗୁଟେ 10/34, ଯେନ୍ଟା ବି ଗୁଟେ ଲେଖା ହେଇଥିବା, ସେଟା ହଉଛେ ଏକ୍ସପାୟାରି। ତାରପରେ ମନ୍ଥ ଆଉ ଗୁଟେ ଇୟର୍, ଦୁଇଟା ଥିସି, ହେଲା, ଯାହା ଯେନ୍ତା। ତାରପରେ CVV, ଠିକ୍ ଅଛେ, CVV। ତ ଏଇଟା କାଣା CVVଟା? CVVଟା ହଉଛେ ବ୍ୟାକ୍ ସାଇଡ଼୍‌ରେ, ଇ ଜାଗାରେ ଦେଖିପାରୁଥିବ, ଇ ଜାଗାରେ କାଣା କହିଛେ, ଏନ୍ତେ ନମ୍ବର ଗୁଟେ ଥିବା ଦେଖବ, ସାଇଡ଼୍ ଆଡ଼େ ତିନିଟା ନମ୍ବର ଥିବା, ଯେନ୍ ଜାଗାରେ କି ପ୍ଲେନ୍ ଥିସି ଦସ୍ତଖତ ମାରବାର୍ ଲାଗି, ସେ ତାର୍ ସାଇଡ଼୍ ଆଡ଼େ ତିନିଟା ନମ୍ବର ଥିସି, ସେଇ ନମ୍ବରଟା ହିଁ ସେଟା ଏନ୍ତେ ଲାଗ୍ସି। ତାରପରେ ଏତ୍‌କି କଣ୍ଟିନ୍ୟୁ, ଏଇଟା ଦେଲା ପରେ କଣ୍ଟିନ୍ୟୁ ଆସିଯିବା। କଣ୍ଟିନ୍ୟୁ ଆସିଲା ପରେ ତମର ଡାଇରେକ୍ଟ ଅର୍ଡ଼ର ହେଇଯିବା, ସେ ଆଡ଼ୁ ମାନେ ଆସିଯିବା ଏଇଠାନ୍‌କେ, ଠିକ୍ ଅଛେ। ତ କ୍ୟାସ୍ ଅନ୍ ଡେଲିଭରି କେତେ ଜାଗାରେ ଦେସି, କେତେ ଜାଗାରେ ନି ଦିଏ। ତ କ୍ୟାସ୍ ଅନ୍ ଡେଲିଭରି ଦେଖବ, ତ କ୍ୟାସ୍ ଅନ୍ ଡେଲିଭରିରେ ଆଉ ସୁବିଧା ଏ। ଠିକ୍ ଅଛେ, ତ ଆଜି ଲାଗି ଏତ୍କି। ଆଉ ଯେନ୍ମାନେ ମୋର୍ ଚ୍ୟାନେଲ୍ ନୂଆ କରି ଦେଖୁଛ କିମ୍ବା ନୂଆ କରି ଯେନ୍ମାନେ ଆସିଛ ମୋର୍ ଚ୍ୟାନେଲ୍ ଲାଗି, ଜରୁର ସବସ୍କ୍ରାଇବ୍ କରିକି ଯିବ। ତଲେ ରେଡ୍ ବଟନ୍ର ସବସ୍କ୍ରାଇବ୍ ବଟନ୍କେ ଦାବବ, ଆଉ ବେଲ୍ ଆଇକନ୍ ଦବାବାର୍ ଲାଗି ବିଲକୁଲ ନି ଭୁଲବ। ଆଉ କିଛି ଯଦି ଡାଉଟ୍ ରହେଲା ଅଥବା କିଛି ଯଦି ଜାନବାର୍ ଅଛେ, ଜରୁର ତଲକେ ଯିବ, କମେଣ୍ଟ କରବ, ପଚରାବ ମତେ, ତ ମୁଇଁ ଆନ୍ସର୍ ଦେବାକେ ଜରୁର ଚେଷ୍ଟା କରବି। ଆଉ କେନ୍ତା ଲାଗଲା ଆମର୍ ଭିଡ଼ିଓ, ଜରୁର କମେଣ୍ଟରେ ବତାବ। ଲାଇକ୍, ସେୟାର, ଯେନ୍ମାନଙ୍କୁ ଦରକାର ଅଛେ, ଏଇ ଜିନିଷ୍ ମାନେ ଶିଖବାର୍ ଅଛେ, ସେୟାର କରବ ସେମାନକେ, ଯେନ୍ଟା କି ତାପରେ ଦେଖବେ ଆଉ ଜାନିପାରବେ। ତ ଏତ୍କି ଆଜି ଲାଗି, ଟେକ୍ କେୟାର ଆଣ୍ଡ ବାଏ।